ገበይ ሰኔት ንሕሬ መፋህመት ወዕሬ። ረቢ ለሀበዩ ማና ጠቅሰበዩ። ማውዝ ዲበ ዴና። ይኸው ታገሉኒ ሰምሰረት ታይሰኒ። ባዕላ ቀልባሪ ለበራ ኣታሊ። ስያሓት ሓዋላት ከሽከሽ ሊበል ማለት። እብ ዓቀል ንታለ ዕሽት ውሕዋለ። ዕዳይ ወስመያት ዔማት ለውቀት ወሐያት። ሃዊ ወባካቱ ማሕበር ዋድጋማቱ ኣጽሞር ወጀኒቱ ረቢ ነርእየኒቱ። ሻማት ልብ ራሕመቱ ስራይ ግልአመቱ። ህጅግ ዋጣዕሚቶ ትጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ስምዓና ሃሽም፣ ኣነ መረ እትረያሐካ። እምበሌከ ለኣዳም ኩሉ ካይዱ ትመጽእ። እንተ በስ ሐሪፈ። شكرا والله ناصر. أنا مرة هيك تريحك لكم بلد والله مجانين كمان سكاتة. ኣነ ጅኑን ኣለብየ። ለጅኑን ላኪን ምን ጅኑን ለለእኩ አንፋር ህለው ህቶም ለመጽኡኒ። በስ። ኣይወ። ወላሂ ጅኑን ለመስሉ አንፋር ለመጽኡ ጅኑን እግል ጅኑናም ለእጀድን። ጅኑናም ልበ ጅኑን ልጀንኖ ሊገብአው እግለ ጅኑን ለእጀንኖቶ። እንተ ናስር፣ እብ ጅኑን ለትጀነን ለይገብአከ እግለ ጅኑን ለተእጀንን ጅን ክምሰል እንተ፣ ምነ ቅራመት ከፍ እምበሌኩ። በስ ጠለቅካ ዲብና። ሕሽመት ናይ ዐባይ በስ በዴት፣ በዴት። ሃሽም እግልካ እግል ልዋጽዕ ለጀርብ እት ገበይ ለአባጽዕ። አዘ በስ እተ መውድዕነ ንእቲ። ከደሐንቲ መውድዕ ምነ ናይለ ጅኑን ወመጃኒን ሐቆ ብዕድ ብከ። ተፈደል። አና መሽሩዕ ናይ ተጃረት እግል አንብት ሰበት ሐዘ ህሌኮ። ጎማትካ። እዘ ቀደምለ ጎማት ወመድጋማይ በለ። መውዱዕ ናይ ፈካ ሓሉ ሌከ በህለቼ፣ ያኒ ግሩሻት እኩብ ሌከ። መውዱዕ ፈካ መሕሉል ቱ። ግሩሽ እክብት ህሌ። እብ ዶላር ምን ተሐዜ፣ ወእብ ናቅፈ ምን ተሐዜ። እንተ በስ ፍክረት ሰኔት ሀበኒ። ተማም። ሐቆ ክኒ ገብአ። አነ ሄኒ ሬካ። ፍክረት ፍንቲት ሬካ ከም ሰነት ዲብለ ሐንገልየ ለፍፍ ለዐለት ሬካ። መረ ግርም። እለ እግል ሀበካተ። ሀበኒታ፣ ሀበኒ። ሀበካተ? ሀበኒታ። ተማም። እንተ መለይ አፎ አካን ናይ ናብራ ናይ አክላ ወደማሙ ለተአትፋረም እንጀርብ ከፎት። ያ ሃሽም፣ አነ ተለይ ሌኮኒ። አና አማን እተሃገል ሌኮ። አናመ ተለይ ሌኮኒ፣ አማን እተሃገል ሌኮ። ያኽ እሊ መሽሩዕ ናይ ኛው ወዋሕ ርኤከ ዲብ ክለ አውሮባ መረ ሸቀ ያ ናስር። ያ ሃሽም፣ አና ተአስመራ ሐዘ ሌኮ። እዘ ጅኑንየ እንዴ ተህርስቼ፣ እጊት ፍክረትከ እስለን በስ። ከላስ፣ ከላስ፣ ናስር፣ ኢትሕረቅ፣ ንልከ ለጅኑን ወልከ ይንበል። እለ ፍክረት ናይ ኛው ወዋሕ አቃቢ አሌከ። ተማም። ጠይብ፣ አፎ አካን ናብረ ናይ መሳሪፍ ናይ ደውርህ ለተአትፋረ ሆ ላይ ይታደ። አይዋ። እለ ተሐይስ መስለኒ። እለ ተሐይስ። በስ እንተ ንሳዕ ወቀት ሀለ ነፈክር። በስ ፈክሮ ትፈክር። አነ ለሐንገሌ ሬከ ናስር ምን ተፍኪር ይበጥር ንብለከ ሌ። በስ። ፈክር፣ አይዋ። ማሻአላህ። ፈክር ሌለ፣ ፈክር። አይዋ ወላሂ። አይዋ። ዐጃይብ፣ ዐጃይብ፣ ዐጃይብ። ሐቂቀት፣ ሐቂቀት። ሕነ ያኒ እለ ዓዳት እሊቱ ለምስጢር ሀለዮትና፣ ወእለ ዓዳት እሊቱ ያኒ ምን ኩሉ ሸዐብ ኤረትርያ ለፈንቴና ወለ ለአሻልናና። ያ ሰላም! እንደ ረቢ ልሕፈዛከ ናይ ለሐዜ። በስ። ኣብ ሕሴን፣ ናይ መዓዳት እሉ እቡ ትትሃገው እቡ ትትሓበኖ ህሌኩም? እትለ መጃላትላ ህዝብን ቦሊስን እምሕሴ። ኣይዋ። ኦሮት ሻብ። ኣይዋ። ግሩሽ ብዝሕት ወደሀብ ረክበ። ወእበ እባሁ ቦሊስ ጌሰ ከሰለመያ። ወለ ቦሊስ ህዬ እግለ በዐለ ግሩሽ ሰለመተ። አዜ እሊ ከበር፣ ከበር ለወዴ እግሉ እቀሬ ጸንሐኮ ዲብ እለ አካን እለ። እሊ ዓዳት እሊ ህዬ እምሕሴን ፍንቲት ዝሕረት ናይ ሸዐብ ኤረትርያ ቱ እግል ተአምሪ። ሰኒ ከበር። ሃሎ፣ አዘ እባሁ ሰለመዮ በህለት ቱ? አብላ፣ እላተ ህዬ ዕላመት ናይ ኤረትሪ ነዲፍ። እት እደ ወድ ሐላል ከሪ። አነ ህዬ አብ ሕሴን፣ እሊ አዳም ለማላቱ እንደ ላክፍ ገይስ፣ ህቱ ለአትሐርቀኒ። ማልከ ዋጅብ እግል ትጽበጡ ወጅብ። ህተ ህታተ እም ሕሴን፣ ሰኒ ህሌኪ። ላኪን ህነ አዳም ያኒ አጀል አለበ ጻብጥ ኢኮን። እሕትማል ያኒ ወተበደ ወተወድቅ። በስ ለአዳም ለገሌ ዋድቅ ረክብ ግሩሽ ልግበእ ወዐፍሽ እም ሕሴን እንደ ረፍዐዩ፣ አማ እግል በዐሉ፣ አማ ህዬ እግል ቦሊስ እግል ልሰልሙ ዲቡ። እሊ ህዬ ሽቁል ናይ ወሰብ ቱ እም ሕሴን። አዳም ዕምር አለበ ጻብጥ ኢኮን። ረቢ ልዓለሚን ምን እሎኬ መ እግል ሀበካ ቱ። ረቢ ሐቆ ሀቤከ በስ ክትምጸእ ህለ እግልከ። ነጃት። ሀሎ። ቤቱ መለዮ ክን እብ ገረግምክ ተሃጌኪ። ላ፣ ላ፣ አነ እሎም ቦሊስ ሰአላት እቡ ልብከ ቀርሖ እብል ህሌኮ፣ እላ ህይ አባንታ። ቦሊስ እንተ ኖሱ ያኒ ሐቆ ሰላም እንተ ወትነፍስከ ሐተ ሐቆ ኢተአምር ሐተ ኢወዱካኒ፣ ያኒ ትገይስ ከሰልሞም ተ። ሐር ህዬ ኖሱ እብለከ ህሌኮ ቦሊስ እግላ ሰኔት ለወዴ ለአትናዩቱ ወሰጅዑ ወሸረፍ ለህዩቡ እግል ተአምሪ ለህለ እግልኪ። ሰበት እሊ ህዬ ነጃት ወለቼ፣ አዳም ለገብአ ልግበእ ዐፍሽ ቱ ሚ ግሩሽ ቱ ዋድቅ ሐቆ ረክበ፣ እበ እባሁ እግለ በዐሉ እግል ልሰልሙ ሀለ እግሉ። ወበዐሉ ይአመረ ወእሉ ኢረክበ ምን ገብእ ህዬ፣ ኬን መርከዝ ሹርጠት እንደ ጌሰ ቦሊስ ሰልሞ። አነ በስ እለ ናይ ቦሊስ እብለ ህሌኩም ሐሎ፣ ኩሉ ረሱ ይህሌኮ እተ። ኦክነት ነከደት ምነ ለወለት። ቦሊስ አዳም ያነ ባለው ምሰትዮ፣ በልግለ እግሉ ግታ ድሕን ጋበት እሊ። ሰላም ዐለይኩም፣ መርሐባ። ወዐለይኩም ሰላም። መርሐባ። ወለይ ከመለይ። መርሐባ ብኼር። ጀራዲን ኮፋ ለመብሱሙ ራሽሽ ትመለይ። ማሻአላህ። ለረዋየቱ ክመ ገሮበ ሸምበሬበት። ወለ አራንሺ ክመ አስዱገ መርዔተት ለምነተነት ፋግረት። ወለ በናና ክመ መሓዊተ ወለት ዕሽሪናት። ወለ ከመዶራ አክዑብ ናይለ ድንግል ታመት። ወለ ብርጪቅ ወለ ዱባ ክመ ወለት ለፈናዲት ለልባስ ጠቢብ ዲባ ክምሰሉ መሰለ ክእነ ሀለ ለክዳር። በስ አዳም አድጋማት ሐመድ አምሳ ለተዐጀብ ነብረ። አርሃ አምሳ ህይ ምን ኩለ አኬከ። ኩለ አውሳፋትከ እብ አዋልድ ገብአ። ምን አዋልድ ሐይስ አየ ሀለ እየልም ጨራ። አዋልድ አንሳት ሊ ሀለ ዲባ ረቢ የእትመየኒ ዲባ። በደን እበን ተሐስብ ሆን አይካተ ይትነስመል። እበያ ዳለ አነ ተምኔክዋ ከመሻክለ ባድሃ። አነ ሱሰት አንሳት አለቤን ሐሰብከ ናስር እሲት ግን ሐይ ዐሌከ ተዐዘብኩ አነ። አዘ ምን መውዱዕና ተረሳዕካና መሽሩዕነስ ለጽናሐካ። አነ መሽሩዕ ናይ ተጃረት እግል እሰአለካ እበ አብጠርኮክ። እግል አርሀ ጎማቼ ተሐዘሌካ። ያኸ ጎማትከ ሐዘ ህሌኮን። እግል እሰአለካ ህሌኮ ብለስ ዲ። ናስር፣ ንትፋሀም ሰበት ህሌና፣ ዲብ ሐርብ ኢትእቴኒ። ምትሐዘቸ ህሌካ። ዲበ ጀራዲን ጀማለ ናይ ኩዳር መጽእኩም መሚ። ሰኒ መጽኡነ፣ ጠልቀኒ ያኺ። ከእብ ቃሊ ነስኦ ምንኩም እብ ረኪስ። እብ ክሉ ነስኦ፣ እብ ረኪስ ወእብ ቃሊ። እግል ኪሎ ጠማጥም እብ ከም ነስኦ? ልትፈናቴ፣ ዶል ክልኤ ናቅፋ፣ ወዶል እብ ሰለስ ወእብ ሐተ ናቅፋ፣ ወዶል ህዬ ልትወቀል ክብ 10 ናቅፋ። ከላስ፣ ዶል ረክስ አስእለኒ። ገበይካ ጭረመ። ኮይስ፣ ሎቢነት፣ በንደሪነት፣ ዋው፣ ነርባ ሀቤኒ፣ ማሻአላህ ወትባረከላህ። ያኸ ከፎ ሶርላ። ነጁ ምን መትጸባር ማህየት ሜልከይት ናቅፋ ወዶላራት ገት። እላማ ርእያ ይብል ዐልኮ። ናይ ናቅፋ ዲ ምሽለት ይዐለት ቱኒ። ላኪን እሊ ዶላራት ቲ እግል አስርፉ ቱ። ዋው፣ 10,000። ርእዩ ከወስሞ። አልሐምዱሊላህ ረብል ዓለሚን። አዘ ለሃሽም አካን መሰረፍ ወአስሉቡ ይቀዌ እግሉ ሰአል ገብእ። አበ በስ እለ ኢቴ ተሳሎን ሰበትላ ምኑ ገይሱ ለሐይሰኒ። ላላ ላላ ወሐር እሉ ኩሉ ግሩሽ ምን አምጸኪ ቤሌኒ ምን ገብእ ምን አምጸኩ እግል ይበሉቱ። እላ ውርጠት ዐባይ ተ። ማሃ ናይ መስኔቼ ተብሉ። ኸላስ ሐልተማ። ዋው ነጁ በዓል ማላት የላ ትበገሲ ሃሽም ግትቕሸሺ። እዚ እለ ፈክር፣ ፈክር ያ ሃሽም። ምን ሐይስ? ናይኛ ወሕ አበዩ? ወላ ናይላ ማስናዕ ናይላ ናብራለ ደበሮ ሄነ እግል ሕሰብ ቱ ቱ ቤለ። ማ አምጽእ እግሉ? ፈክር፣ ፈክር። በስ፣ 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 በስ። ረከብኮ፣ ረከብኮ፣ ረከብኮ። ሃሹ ስታይል ልባስ ፍንቱይ ልዘበዲ ዱካና። ቱ አምዛ ሀለ ይከኒ። ከመይ ደ? በስ፣ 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 በስ። መሽሮዕ ናይ ዓለባት በለስ። እዛ ረከበት፣ እዛ ረከበት። ሃሹሚ። መርሐባ ነጃት። ወድ ሐሌ ጻዕዳ። ዮም በይንከ ምን ታገይከ ደሓን ሌከ? ሚቱ ዲንያ በስ፣ ዝሩፍ ዲንያ በስ ከብደት ዲብከ መስል ይችላል። ለነጃት። ወዝሩፍ ዱንያ ምን ከብድ እጀ፣ ያኒ፣ ተቅሊል እየትሐዝ ለይክ ወለ? አይዋ። ከፎ? ኣብ ምክር ወጎማት። ዋው፣ ዮሚን ማሻአላ ሜክሬት ወጌሜት ገበክ። ተማም። ከበስ፣ ስሚ፣ ስሚ፣ ስሚ። ለዘ ብላ አልኮል ክሎም መሽራዕ፣ መሽራዕ ማእኪ፣ አይ ምኖም ሐይስ፣ አይ ምኖም ለከስብ ዝያደ። ምን ስዎም? ያ፣ ናይላ ክላብ ወደ ማምብል ለማጣዕም ወላ ለማስናዕ ናይላ ነበርት ናይ ደወርህ ለላፋሪ። እሺ፣ ሚድሐን ሌከ። እዚ ስጋ ናይ ኣክላብ ወደ ሚት ግጠጽበት ሐዘ ሌከ። ነጃት፣ ያኽድ ኤርትርያ ለነ ደሞ ወለድ ኤርትርያ ይገይስ ንግለስለኪ። ኣነ ማስናዕ ናዮም ነብረ ለዘበ ብላ አልኮ ነጃት። ኣሃ። ኣነ ሄ ከረሸያ፣ ላሕማ ናሽፋ፣ ኣልፈርኖ፣ ወደለ። ኣነ ሄ ስጋ ኣክላብ ወደ ሚት ኣዘበት ትርእየኒ። ስምዓኒ ሃሹሚ። ዮም ኣነ ሓንቲ ሓጀት ዓዝብ እንከለይኩ። ሚታ? እሊ ናይላ ሰርፍ ናይ ዶላራት፣ እተያቱ ወእኮፎቱ፣ ኩሉ ግተስለና ሐዘለይኩ። ስክላ ያነ ኣካውንቲ ተምሪ ባባ? ላ፣ ላ። ጠይብ ቃኑንየት ኣካን ሰርፍ ናይ ዶላር ሌጠ ለይጋ ናይ ኩሉ ዕምላህ ናይ በረ በለቱ ህምቦል ትባል። ወግል ኦሮ ዶላር 15 ናቅፋት። ዋድሕ? ከስምዓና ሃሹሚ። ምን እሊ ቃኑናይ ኣካን ወኬን እሊ ሂምቦል ትብሉ ሌካ ምኑ ወኬን በራ። ከም ልሰራፍ ከቢድ። ወላሂ ኣነ ናይ በራ ምን ቃኑን በረ ሰበቱ የእምሩ ወግል ኣእምሩ ይሐዘን ያ ነጃት። ወላ ሰባላ ቃኑን ለኣሰርፎ። ግት ኣስርፍ መጻካውን ምን ገቢእ። ምጠልቦ ምንካ፣ ያኒ ክኒ ባካት 1000 ዶላር ገለ። 1000 ዶላር ሰማዕኮ? ደሓን፣ ደሓን። እቶም ብዙሕ ይጠልቦ ምንካ፣ ጠብዓን፣ ላኪን ሐቆ ለግሩሽ በዝሓተኒ ጅንስየት ልጥለቦ ቀድሮ፣ ነባርነት ልብሉካ፣ ወተ ክምሰልሁመ ሐቆ በረ ነብር ጋካ ፓስፖርት ኣው ጀዋዝ ከማን ይሰልዉካ። ላኪን እቲ ይኮን ለምህመ። 1000 ዶላር ምን ኣይ ኣካን ረከብኪ ኣንቲ? እኔ ኣረከብኳ። እኔ ኣረከብኳ። ሃሹሚ፣ እንደይኮ ናይ መስኔቻ ዓዳ ዲብ ካርጅ ለለው ናይንት። ስምዒኒ ያ ነጃት፣ ኣነ ምን ኩሉ ሳይኮሎጂ ዕልም ነፍስ ኣምር ግለስለኪ። ወዕንታትና ስክሪን ቱ፣ ምን ስክሪን ትተሓባ ሓጀት እልቡን። ትለ ዕንታት ክርእኪ ሐሰት ወአትባዳይ እቀርጽ ሰበት ለይኮ ደገግል ኣማን እስሊኒት። ሃሹሚ ዲሙ ትሸከክ ሌካ። እላ ኣባን ተለስለካ ሌኮ ናየ ኢኮ። ኣነ ብዙሕ ሸከክ ሌኮ። ሓረይ ንግለስለኪ። ኢናይከ ሓዚ ወሕሰይ ምን ዐን ናይ ቃኑን ወምን ሸዓብ ሰበት ይትፈግር ሓርቴኒ ግዜ ተኣስር ደገ ግብለክ ሌኩ። ሃሽም ኣትፋራህከኒ። እሊ ናየ ኢኮ ናይ መስኔቼቱ። እተ ሰኣሊ ግሌ ሰበት ቤተነ እግልካ ሰእል ሌኮ ብዕድ ኢኮ። ከጠይብ ለእስሉብ ለቃኑንያይ ግለሰልኮ ኪቱ ምን ኬን ሐበት ለቡኒ። ፈክር ያ ሃሹ ዲ መውዱዕ ኣው መሽሩዕ ናይ ናስር። ኣይዋ። ኣዚ ስምዐና ሃሹሚ። እዚ ደሓንቱ ኣና ለበዓላ ማል መስኔቼ ምስላ ገለ ትፋሃምቱ። ወእንታይ ሄን ምን እሊ ቃኑናይ ኣካን እሊ ሂምቦል ትብሉ ሌካ ምኑ ወኬን እንተሓዘግና ኩሮ በዓላ። ወሓር ሄነ ኣነ እግለ እንደሰልኮ ናይ ተዕቡ ረእዩ እግሉ ቅዲ በላቱ። ኣብሽርካ። ፈልሰፈት ሃሹ ስታይል ኣማን ወዋቀት ካይ ወርዝቆ በሓላል ኣይር። ቻው ባይ። ከስምዓኒ ሃሽም፣ ኣነ በስ ገለ ፋክር ዲባ ከንታ ማሕሰብ እስከ። ስምዓና ሐዳ። ኣና ግሩሸ ምክራያት ቀዌ። በደኤኮ። በስ። ከም ጠለ ግሩሽ ለባድየት ምን ከሌት መለ? 10,000 ምን ዶላር ወ30,000 ናቅፋ። እሸንጠት ናይ ኣቡ ፊል ዐለ። ሱብሓን ኣላህ ቃል። ኣላሁ፣ ስምዓኒ መለይ። እትብል ኣለካ። እንተ እክል እሊ ያዕኒ ማላት ኮፎ ዲብ ፌስታል ሄል ትብሉ በዓልካ። ኦ ባንኪ ከሬካው። ኣስባቡ ብዙሕ ቱ። እንተ በስ እዘ ምክር ሐዘ ምን ከሌኩ። ሰማዕኒ ሌካ። እሊ ብሸቀላት፣ እሊ ረሸግ ልትፈንጀር እቻ ሐዛል። ብዶል በደለ ማል። ኣነ ክም በደየት ዮም ኣመርኮ። ህተ ላኪን ቀደም ሐምስ ዮም ባድየታ። እሸንጠት ናይ ኣቡ ፊል ዐለት። ምስል ግሎ ኦረ ልክምት ምን ይህሌ። እቦለል ህሌኮ። ስብሓን ኣላህ። መላይ፣ መላይ ሰብር ደናስር፣ ሰብር። ነፍስከ ይተይፍ እትል ከላህ ይትይበል። ኣዘ እሊ ማልከ እንሻ ኣላህ ያዕኒ ዲብ እደ ወድ ሐላል ከርዩ ረቢ ሰማዕነ ሌከ። ወእንተ ኣሽያእ ድለ ዋደቅ ጸንሔከ ያዕኒ ሓጃት ልግበእ ወግሩሽ። በዓሉ ትሰልሞ ወበዐሉ ሊትረከበ ህዬ መርከዝ ቦሊስ ሰሉም ዐልከ ምን ገብእ፣ በስ ማልከ ኢበዲ። አማነ ህሌከ፣ ወትባልዕ ወትደባድብ ዐልከ ምን ገብእ ህዬ እንታመ ህተ ክትሕሰልካ ተ እዚ። ረቢ በክቼ ለአስነ፣ ረቢ በክቼ ለአስነ በስ። አነ አወል ቀደም እለ ቅሩሽ ዋጥቀት ራክብ ይአነ። ሐታ አምዕል ዲብ ኤክስቦ ስልስለት ደሀብ ረከብኮ። አይወ። ውተ ወቅተ በዐልተ ክም በጽሕ ወዴኮ። በስ፣ በስ፣ ደሐን መለይ። እለ ሐቆ ገብአት እንተ አዘ ብዙሕ ኢትሻቀል ናስር፣ ሰምዐነ ህሌከ ማሚ። እንተ ለደዋይሕ ልእቱ በዴት ምንዬ ትብል፣ ወለአካናት ልእሉ ትሸከክ እንደ ሰኒ ሐፈዝካሁ፣ ጠዋሊ ያዕኒ መርከዝ ቦሊስ ትገይስ፣ ወሎም ተስእል። ላኢላሃ ኢለላህ። ለዶላር ለሀይ ላቱ ለአቀብል ይመስለኒ። ሱብሓነላህ። አነ ናስር። ላኢላሃ ኢለላህ። ነጆ። ለአያም እሊ አዳም ሰሩ ልትረየሕ ሀላ። ሱ አዳም ቱ ለልትረየሕ ሀላ። አርሀ ወነጃት ሊመስሎ። ክፎ፣ አነ በስ እሊ መውዱዕ ናይለ ሕጻይ ወህዳይ በስ ኢተሀርሱ። ህቱ አናመ እግል ሀርሱ ዲብ በርናምጄ የዐላኒ። ላኪን ለክብሪ ዲብ ለአበጥሕ እቡ እግል ህደግቱ። አርሀ ምን ትብል ህሌከ? እሱ ክብሪ ወከባሪቱ ለእቡ ተሀድግ ህሌከ። ነጃ ሐሪር ዮም ዶላር ለቡቱ ለዘት ነቢር ለልአዳውር። አርሀ፣ ምን ትብል ህሌከ? እሱ ዶላራት እቡ ተሀድግ ህሌከ። አነ ሕዉዳት ዶላር ምን እረክብ ወትመተዕነ፣ መረ ወትመተዕነ። ክፉ በህለትካቱ፣ ባህረት ያግን አስርፉቱ። እክል እንደ ኢደምኒ መለሕቱ መፈጢር ኢቲበሊኒ። ያሬት ለዶላር ምን ልትረከብ እንደ ኢኮን፣ ለአካነ ሰርፍ አናቱ ለአምራ። ከስምዐና አርሀ፣ እብ አማን ህግየ አረቡት አካን ሰርፍ ትርከብ ቀድር? ናይ ምሰአላት ነጃት፣ ያሬት ለግሩሽ ወትረከበት፣ ወለ መሳኒትኪ ምን ትሰአሊ። ወለ ምን መስኔቼ ትበ አርሀ? አይዋ፣ ወለ ዋጥቀት ምን ትትረከብ ወቅተ አዜቱ። ሚዙላ አርሀ፣ ክመ ገሌ ለአምር መስል። እለ ጉርሼ በስ ሐርቀ ኢለለ። አነ በስ ጉርሼ ርኤ፣ ህታ ተሐይስ። እለ በስ ኩሮሲ ኢትገብእ። ነጆ፣ አፈቶ ራቀምኪ። ላ፣ ላ፣ መስኔቼ ሌት ዶላር ለብዲባ። አዘ ተሰርፍ ገአት ምን ገብእ እግላ እግል ትሰአላት። አብሽር፣ አብሽር። እላ አተል እግላ ሐዛ ዐልካነ። አነ አሰርፍ እግላ ወናይ ተዕበቼ ህዬ ገሌ ለክፍቼ። ከስምዐና አርሀ፣ ናይ እለ ምሽክለት አለቡኒ። ላኪን ለአማክን ናይለ ሰርፍ ርኤከ ሰኒ ሕፈዙ። ሐሪት አብዴና። ሰምዐኒ ሌከ፣ አዘ ላኪን ዲብ ቁርፈቼ ማይ ዲብ ሰካን ዋድየት ሰበት ህሌኮ፣ እግሉ እግል ርኤት ሰኒ። አካናት ሕፉዝ ቱ፣ አብሽር። ማይ እት ሰካን ወለ ዶላር ምን ኬን ክራር። አነ አርሃናቱ። ሽፈጊነ በስ፣ ወለ መስንየትኪ ምን ተስእሊ። ረይሒነ ወትረሒ። ላኪን በንኪ ወሮ እንደ ቀፍቀፈት ምነ ስጋጄ እት ምሽክለት ሐትበ ኢትሽመመኒ። እላ ተቅለ ፈርሃን በስ። ስብሓን ኣላህ ቃድር። ረቢከ መሬከ ናስር። አነ እሊ ማልከ በስ ያዕኒ መረ ለተዐጅበኒ ሀለ። አክል እሊ ማል ብዙሕ ከፎ ዲብ ቤት ልትአከብ። ማል ሕፍዙ ባንኪ ቱ። ሰምዐነ ህሌከ? እት ባንኪ እግል ልትከረዕ ለእግሉ። እብላ ለማልከ ልትአከብ ወእብላመ ሄኒ ያዕኒ ለባንኪነ ሸቄ። አማንካ ተሐዳር። ላኪን እሊ ማል እሊ ወክሱሰን ለዶላር እብ ሐት ሐተ ለትአከባቱ። ወሰሩ ህዬ ማል ሰብ ቱ። እኩብ እና እስክ እነስኦ ምንኩም ለቤላውናቱ። እርድ ብሩድ እንደ ሀለ በስ ጽሙእ ብትቀትል። ወለ ናቅፋ ህዬ? ለናቅፋመ መጆቡተ። ስምዐኒ ናስር፣ እለ ገአት ምን ገብእ፣ እንተ ወለ መልሀይከ ከለጥኩም። ማል እት ባንኪ እግል ልትከረህ ህለ እግሉ ሰምዐነ ሌከ፣ ሕፍዙ ባንኪ ቱ፣ ወደማነቱ ባንኪ ቱ፣ እንቱም ከለጥኩም በስ። በስ። ከለጥኩም አይወ። አማንካቱ፣ ዮም በስ እሊ ማልዬ እት ባንኪ ክሩይ ምን ገብእ ወኢበደ። ግረ እለ በስ ዮም አነ ዳርስ ህሌኮ። ላኪን እበ ሸቀላት ወገለግ ጸናሕኮ ምን ገብእ ቱ። ሰብር ደ ናስር፣ ሰብር። አነ ለየት አፈክር ህሌት ናስር። እሊ ማል ያዕኒ ክም በደ። አስክ አዜ ምዶል ክም በደ ምንከ ኢፈቅዳትካቱ። አናመ ዲበ እትፈክር ህሌኮ። ብዳዐት ግንዛቤ ክም ፈገርኮ እበ ምክራየት ቀዌ። ለአክያስ ኩሉ ሕድ መስለ ዲቤ። አነ በስ ገሮቤ ለአርዐደ ህለ። ናስር መትፈንጃር ክፉ። ሐቆ ረአስ ትፈንጀረ ሕናመ እስኪጆ ኦሮት ሚል ዐረብነ ኬበል መትፈንጃር ውሊታት ኢትብጻሕ። አተ ስምዐኒ። አነ ለእለ ትወደ እስለከ። አጊድ በጊድ ወክድ እንደ ኢትነሰእ እዜ ዐሪደትከ ትከትብ። ወጠዋሊ መርከዝ ለቦሊስ ትገይስ። ወእሎም ትሰልማ ወሰኒ ተሐብሮም። መርሐባ። አዮ። በስ። አዮ። እለ ወደ። ለሻሂ። ተማህ፣ ተማህ ትብል ህሌከ። ሻሂ። ለሻሂ ግደፍ። እዛ ምኑ ሻሂ ገት በደል ተረ መርሐባ። መርሐባ ክም። በዓል በኪት። መርሐባ ልብስ ደን። አቤ። ያ መትረሕከ ደዜከ። ዬ። ይኽእል ጉርሽ ሚኢደያ። ብኖሱ ሸቅላት ወሀመት ወዴት ዲቤ። ማ ምን ራሐቱ ሀመቱ ለአክል እብሎ። ክነ ናየታ። እዚ ለግሩሽ ሃሽም አጻብራ ማ አርሃ ሀባ። ያ ከነሸት ውርጠት ከርየኩ ማሓረት ኣላ፣ ስብሓንላህ። መን? መን? ልባሸ ቀይሩ ሌኮ፣ ሰክብ ሌኮ። ሓልቶ። ተፈደሊ። እያ፣ ነቲ ድንግጽት መስሊ። ደሓን? እትወዳዓልኩምን ዓለም ስልኪ። ሄ፣ ያ፣ ሓልቶ። ትብል ኣቕርፈቸ መንግል ዓለ ጎየ። ማር የኔ፣ ልባሸ ቀይር ሌኮ፣ ሰክብ ሌኮ ቤኮ ክማ። ከም ልባስ ቤትኪ ምን ህለየኪ? ስውት ልባስ ልዕሉ ቀይርኪ? ልባስ ቀይርኮ ቤኮ ሓልቶ። ይኸትነፈስኩ ያ ከም ትገብእ ሌኮ ሓልቶ። ሰዓት ከም ሌና። ኮንዶ ኣነ ይደለየኮ። ነጃት፣ ሓለትኪ ላኪን ተዓጅበኒ ይህሌት። ገለ ሽእ ተሓብዕ ምን ይህልየኪ። ሓልቶ፣ ኣነ ምግል ሕባእ መንኪ። ሓር የኒ ቤት ወላት ተሓባእ ማለት ሓገር ምግእ ኪቱ። ደሓን፣ ደሓን፣ ኩሉ ወቕት ብኡ። ኣነ ላኪን ሓረካትኪ ልብየ ክርዩ ይሃላ። ከም ሰልሰራ ቅሊቱ ከናፍርኪ ልሃለባልብ ሃላ። ደሓን። ኣልሓምዱልላህ። ያ ኸፈራት ሓቶ ዘሎ ቤት ፈጊር ለውጥ። ያ ኸማሓለት ተለ ምጉርሽ ተለ ምስል የሌት። ስብሓንላህ። ያ ኸልኣባና ስእሎ። ላ፣ ላ፣ ላ። ኣና ነጃት ኣና። ወነሃእየን ከም ይትፈዳሕ ኣምር። ይትፈዳሕኒ። ኣላ በስ ናየት ረብ العالمين ሃይ ቤላ። خلاص። ሄሎ ናስር። ሄሎ፣ መርሐባ። ኣመለ ኣነ ኣፍካር የም ኣሉ ብጃምዕ እግል ከለይኮ። እዘ ዲባያ ለይከ ትሕረ ምኑ ትክረ ኣፍካር። እንተ በዓል ኬሪ እንተ መጥዓም ኣክላብ ወደመሚ ዲብ ትብል ማልየ ፋል እኩይ ጋእካ። ያ ኸለላተይ ልብሉካት፣ ለፍክረት ፈቲካ በለቱ። ከላስ። ጠይብ፣ ታለ ከም ቁሩብ ግን ኸጥጥ፣ ሀ? ማል ልቡ ከጥጥ በዳ። እንታይ ትፍህም? ማል በደ ከፎ። እንተ ማልከ እንደ ደምን አለይ ከለ ኮፈት ካጥጥ ወዲ በርናምጃት ተሐስብ ያ። ኣናመ ክነ ናይከ ፉጂ እለይኩ። ግሩሽ እገር ወዴ። ወንበል የከ ነፈር ስኡል ያለ። ያ፣ ያ፣ ደሓን፣ ደሓን፣ ብራ፣ በስ እንተ ብራ ፈትሸ፣ ኢንሻ ረቢ ጃማ። ሀ? ያላ፣ ማዓ ሰላም። ያ፣ ካለይ ከለ ዲቤል ሰላበጥ ኣላ። ሀ? ህቲ ለግሩሹ በዴት፣ ወላ ግላ አንሰብ ለሐዛል። ደሓን፣ ላባን ትፍገርት ዲ ወቅተ። ሓከም ሁሴን፣ እለ ወለት ነጃት ለአያም እሊ ምጋበት ህሌ። ኣነ ዶልከ ያኒ ሹቅልት ወመህሙመት ዲብ እንተ ርእየ ህሌኩ። እንቲ ገለ እንትብህት ለህሌኩ። ህተ ላተ ሰኒ ይህሌት። ወኣነ ሰኒ ልብ ከረይኮ እግላ። ወኩሉ ተሰርፋት ኣብ ሕሴን ገለ ለትሓብዕ ትመስል። ስብሓን ኣላ ቃድር። ከሕነ ምን ወድድ ኣውድ ያኒ። ሐቆታ ፈታይ ብዲባ ፍላንቲ ይበል ኖሳ። ኣብ ሕሴን እለ ሐከማካማ ዋላ ለዓጅበኒ ይሃላ። ሕነ ሕርየት ሀብናሃ። ወታ ደንገለት። የወሊ በኸበርቱ። ከሕነ ምን ወዲሃ ነውድ በል መለይ። ሐቆ ፈታይ ብዲባ ያኒ ኖሳ ፍላንቲ ይበል ምለከል። ኣብ ሕሴን ተሀደይ ግን ይባል ለብና። ማለ ህግየት የለኒ። ዋላ ህግያሃ እት ከብደ ብኣብ ትመስል። ምቴለተኪ? ኣና ወለት መሳጢራ ብዙሕ ቱ። ትበዋ ተፍተፍ ትብል ዐለ። ወላሂ ያኒ ሕሴን እሊመ ለሀላቱ። ለሀላቱ በርዱ ያኒ በስ ረቢ ኸይር ለቅሰም በሊ። እቱ እቱ ልትበሀለ ለቡን ያኒ። السلام عليكم. مرحبا، عليكم السلام. مرحبا، مرحبا. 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 ዓም ሓዳር፣ ኣልአሚን ዓብደለጢፍ ኣላ የርሓሙ መሓሊቱ ተእምሮ? ኣረ ኣንተ ሸባል ከፎቱ ልቡ ከባህካነ መለይ። ኣልአሚን ዓብደለጢፍ ኣላ የርሓሙ ወየግፍርሉ እንሻላ። ሚ ሓላ፣ ሐቲ ሓድግ ይኩን። ሕላይ ናይ ወጠን፣ ወሕላይ ናይ ሻም፣ ወሕላይ ናይ እጅትማዕየት። ሚ ሓላ ለሚን በስ ያኒ ረቢ ኣጥሙ ጀነት ሊደዩ። ኖስ ምን እሊ ህሙመ እድንያ ኣርሃማ ሚ ኢትሓይስ። እስታዝ ኣልአሚን። ውላድ ከረን ወአስመራ ሬኩማ ምን ገብት ማይ ዘራ ሰላም ቦላ እግልየ ፋጥና ዛህራ። ሐተ በልየ። ሐተ፣ ሐተ። ሰፈላል፣ ነራ ሰፈላል፣ ተራራራ፣ ሰፋለልኮ፣ ሰፈላለ ነስአየኒ። እሊታት ወብዙሕ በልቱ ዕልብየ፣ ብዙሕ። ወላሂ ሕላይ ጥዑም ትሊ። ፍዕለን። ላኪን ኣና ምነ ልግለ ልጸበር ዐልኮ በራትንላ። ኣነ ለሐዚ ዐልኮ ደሐን ኩኒ ኣበሻውል። ሰላም ቅድሚ ምፍራስኪ፣ مع السلامة بورلي، أي قيس اللي تدلي. مع السلامة حقلان، أنا ونجاة من دولار، إقن ملوت جلدان. ኣየይ፣ ኣየይ፣ ከመይ ግን ወጋና ወሕሴን መገንን ቤት ወዓልና ወሓለና። ሕሴን፣ ሕሴን። ኣና ዶላራት ሰዓኮ። ዓቢ። ገላ ኣፍቃደየኒ ለህተ። ገላ ኣፍቃደየኒ። ከም ኣፍቀደይኩም። ሕላይ ማትኣ ናይ ከረ ጃብር መሓሙድ፣ ተበሪ ተስፍነይ፣ ኡስታዝ አልአሚን ዐብደለጢፍ ወብዕዳም። ኣና እሉ ኩሉ ሔልየት ወሓልየት ያኒ ምዶለ ተዕስር ባንዲታት ወሊታት አንገዋጋ አልኮ ክምሰልክ ክትፋቀዶ። እለ ሃሽም እብለክ ህሌኩ። ሃሽም፣ ኣና በስ ገሌታ ያኒ እንኩሽን አለ። ገሌ፣ ድሓን እንቲ እሊ መውዱዕ እሊ በስ ያኒ ባሕሳት ሐዳለ ድሓን ግስኮነ። ሕሴን፣ ሚእቲ ማ በይነኩም ትሕሩ ኣለኩም ቱ? ኣዘ ብኢደ። እለ ግሩሽ እለ። ኖሸት ኣካና ሰረፍ ናይላ ሂምቦል ነግስኮ። በክቸር እመስለኩም። ወሓረየ። ከጠይብ ዲብ ገለ ደካኪን እንደ ጌስኮ። ኣስርፎ እየ ይበሎም። ወላ ኣለ ወርጠተ። ወቶም የን ምን ምዶል ነሰረፍተ ኣምሪና እንደ ቤለው። ምን ሸንቁኑ ምወዴ። ላ፣ ላ፣ ላ። እለ በስ ኩሉ ርእሲ ይትገብእ። ኣሕሰን ቤቸ ምን ለቀብል ባላ ሓይሰኒ። በስ ከም ሰላት ሓይስ። ነጃት፣ ኣበ በይንከ ከባታሕኪ? እ? ኣና መሻክለይ እንደ ጸርኮ ገይስ ለይኮ። ሚ? በይነይ ተሃጌኮ? ማ ብልዓልኮ? ወንተ ርእሱ እተይ ዓልካ? ኣና ህግያኪ ይሰማዕኮ። ላኪን በይንከ ከማትሓ ዓልኪ። ምሽክለት ምን ብኪ ግንስዴኪ፣ ወፋትየት ምን ተህልየ ግነተዴኪ በስ። ኣለ ናስር፣ ወላሂ ኣዘ ፋትየት ይህልየኮ ኣባ እንተ ሓይስ። ላኪን ኣዘ ሸፍክ ሰበት ህልየኮ፣ ግልጊስ ምንካት ማዕለ ሳምሓኒ። በስ። ኣይዋ። ሱብሓን ኣላህ። እለ ኣዳም ኩሉ ሸውቁል ኣለ። በኑ ከመ ተሓወደ ወይሳ ኣለ። ሱብሓን ኣላህ። ላ ኢላሃ ኢለላህ መሐመድ ረሱል። ወተ እግሌ ክም ርኤት ግልሚ ረጅፈት። ለግሩሸ እተ ገብእ ሳርቃት ኣለ። እለ ሸንጠት ልእባት ሐኮ ከሌት ገለ ህለ ዲበ በስ። ግል ራቅበ ቢ። በስ። ኣዚ ለግሩሽ ሚእተ እያ። እለ ናፋቲ ምሽክለት ይኣለባኒ። ላኪን እለ ዶላራት እተያ ግን ኣስርፋቱ እታ ተትሓገረት ሌታ ካነታ። ኣላ ምስኪነ። ወባዕላ ዘክፉል ኣለ ገብእ። እዚ ለግሩሽ ናይ መንተ ይበል? ናይዛ ረብል ዓለሚን ሃቤኒ። ኸላስ። ኣዘ እግላ ሹሚ ለኣባን እንዳሰእልኩ እንደ ኣስረፍናሃ ንትካፈል ኣፍሉ። ኸላስ። ከተዓብኩ ንወስኡ። ሰተኣምር። ስምናክ፣ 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 ስምናክ። ኣነ ሰማዕኩም። ደሓን፣ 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 ደሓን። ኣሰልኩም ስሰሩ ነበርኩም ኔርካ። ደሓንቱ፣ ደሓንቱ። እንቲ ትረበሽኩ ወተዓብኩ ወጠቢዓትከ ቀየርክ፣ ምሽ ክዳ? እ? እሊ ህዬ ሚ ቱ መስለኪ? ኢናይኪ ሰበት ሐዜኪ ወደሚርኪ ሰበት ኢሰማዕኪ ቱ። ደሚርኪ እኩይ ትወደ ህሌኪ ትገሰይ ልብለካ አለ፣ ሳሕ? እ? እሊ መትረባሽ ህዬ ምን ኢናይከ ሕዝየት ወደሚርከ ኢሰምዓት ቱ ለመጽእ። አዘ በስ ምሽክለት ኢኮን፣ እንቲ ትረበሺ እንዲ ኢኮን፣ ለሐል በስ ምስል ያለ። ሃሎ፣ ሐሰብኩም ስተሩኒ፣ ግረ ለይደግም መስተሩኒ፣ መሰንትም ስተሩኒ፣ ምን አቤት ለጌ ክትፍገር አለባኒ። ደሐንቱ በስ ምሽክለት እለቡ አብሽር ግብለከ ህሌኮ ማሚ። አወል ረብል ዓለሚን ሰትረኪ ወአናመ ህዬ በስ ያኒ፣ አናመ በስ ግል ስተረኪ ዲመ። ሰሜን ህሌ? ኮይስ። አዘ ለሐል ሚ ቱ መስለኪ? እለ ግሩሽ እንደ ነስአኪያ መርከዝ ቦሊስ ሰሊመ። ሰሚዕኒ ኣለኪ? ክእነ ወዴኪ ምን ገብእ ደሚርኪ ትረይሒ። ሐር ህዬ ሕነ ዓዳትነ ወለመድነ ክእኒ ቱ ነጃት ወለቼ። ፖሊስ ቱ በሀሎ፣ ፖሊስ አነ ፈርህ ምነ በሀሎ፣ ከፎ እግል ኢጊስ ቱ፣ እለ በስ ክል ረአስ ኢትገብእ ሐ። አብሽሪ ክብለከ ህሌኮ ማሚ። ሐበት ኢትፍርሂ ምን ቦሊስ በስ። አነ እግል እዘሙ ምን ለመውዱዕ እሊ። አዜ እንቲ ለግሩሽ ሽውየ ገሌታይ ሀረስክ ምነ መባ። ሀረስክ ምነ ሐሎ። ጠቅነ ተበስባ ህሌት ሐሎ። በስ እግል እንሰእ ምነ ሐዘ አልሐምዱሊላህ። ስናይ ሀረስክ ምነ። አልሐምዱሊላህ በስ። ፍንጌኪ ወፍንጌ ደሚርኪ ሐርብ ዐለ። ወእስክ እላመ ሀለ ነጃት ወለቼ። አዘ በስ ሕነ ምን ወዴ፣ ለግሩሽ እንደ ጸበጥናሀ አነ ወእንቲ ጠዋል ለመርከዝ ለቦሊስ እግል ንሰልማ ቱ። ወእንሻለ ዲብ በዐለ ትበጽሕ። ክብደይኒ ጊስ። ሐቴ ኢልብሉኪ በስ እየረይ፣ እየረይ። ክብደይኒ። እንቲ በልጠሰነ ሌክ፣ ብዶል ተአከል ሌክ። ሄ፣ ሄ፣ ሄ። ሽኩረን ሐዳር፣ ምስልዬ ተዐብኮ። ኢኮ፣ ኢኮ፣ ዋጅብና ቱ፣ ዋጅብና፣ ምስልዬ ተዐብኮ። ዋጅብና። ወለእተ ትፈክር ሄኒ፣ ለግሩሸ እት እደ ሰብአክ ክሪ። አነ ቦሊስ ግሩሽከ ትረክበት ክምሰል ቤለውኒ፣ ወእተ አካን እንቱም ክም ጸናሕኩኒ፣ አሚን አቤኩ። በስ፣ አዘ ነጃት፣ እለ ግሩሽ በስ ናይ ተለፎን ገብእክ። በስ ከበትሚ። ናስር፣ ማዕለሽ እለ ግሩሽከ ኢከበታ መንከ። እግልሚ ቤከኒ ምን ገብእ፣ እሊ ደሚርዬ እት ወቅቱ ሰበት ኢሰማዕኩ። ሐሌማ ባረከላ ፊሁ፣ ሰበብ ገብአ እግልዬ ከህለ። አዘ ላኪን ዓረፍኮ ወአርታሕኮ ከህሌኮ። ወምን ኩሉ ህዬ ምስል ደሚርዬ ተዓሬኮ። አዘ ላኪን ማዕለሽ ሳምሐኒ ናስር ሐውዬ፣ እለ ግሩሽ በስ ኢከበታ መንከ። ለዶልመ እተ ቦሊስ አቤኪ እየ። እንኪ ከበትም እየ። ከበትም እየ እንኪ። ደሐንቱ ነጃት ወለቼ። እንቲ ያዕኒ ማሻአላ ወተባረከላ ሰኔት ወዴኪ። ወሰኔት ለወደ ህዬ ሰኔት ተስትህሎ። እሊ ለናስር ወዱ ይሀላ ህዬ መትናየቲቱ ኢልትአቤ። ኖሱ ለግሩሽ እብለከ ህሌኮ ወትውሐድ ወትብዛሕ። እንተ በዲር ለቀስምለ ሹርጠት ጊስ እበ እንዲኮን ለበዐለ ሐቆ ኢመጽአ ኩለ እግልከ ህዩ ኖሱ በዐለ ሐቆ ኢመጽአ። እንቱም ሰኒ ህሌኩም። ላኪን አነ ምን በዲረ ሰኒ ሰበት ሐስበት ይዐልኮ፣ እሊ መትናየት በስ እግልዬ ኢትወጅብ። ከቤቱ፣ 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 አላህ ይባርክ ለማን ረቡ ለሀቦ ኢንሻአላህ። ላ፣ ባረከላ ፊክ በስ። አዘ አልሐምዱሊላህ ረብል ዓለሚን፣ ምን ገበይ ሻክፈት አሰናይት ገበይ ሰኔት አቅበልክ ነጃት ወለቼ። እለ ህዬ ዕላመት ናይ ኩሉ እርትርያይ ወእርትርየት ተ። ወእለ ዕላመት እላተ ህዬ ለምን ኩሉ ምጅተማዕ ናይ እድንየ ለትፈንቴነ እግል ተአምሮ ለሀለ እግልኩም። እንተ ናስር ህዬ ግረ እለ ያዕኒ ግሩሽከ ዲብ በንክ ክርየት ልመድ። ወአስክ ትከርያ ሽቁል ብዕድ ሻቅሌከ ምን ገብእ ህዬ እት አካን ደማነት ለባ ወአካን አሚነት እተ ከርያ። እለ ባድየት ለዐለት ግሩሼ ወእተ ከዝነት ናይ ገህወቼ ለሀላ ናዬ ወናይ ጸርዬ እተ ባንክ እግል አትዮ ቱ በስ። ከእለ በስ። ሐቆ እለ ትወደ ህሌከ፣ በስ ኢተአትመይያ ወኢተአውዕለ። በሪ ምንከ። መርሐባ፣ መርሐባ። አዮ። ጠይብ መሀለ ነጃት። ኢናይና ኢንሕዜ፣ ናይና እግል ኢንሕገር። አናመ ረአዬ በስ ክእነ ናይኪ። እንደ እዴከ ቢን፣ እዴከ ቢን። እዴከ ቢን።